ଶ୍ରୀରାମ ପିଲାମାନେ, welcome to my channel BC Education Simplified। ପିଲାମାନେ, ଆମେ କ'ଣ କରିଥିଲେ ନା ପୂର୍ବ ଭିଡ଼ିଓରେ ଆମେ କ'ଣ କରିଥିଲେ? ଡିଭିଜିବିଲିଟିରୁ ଆମ କ୍ଲାସ୍ ଆରମ୍ଭ କରିଥିଲେ, ହେଲା। ଡିଭିଜିବିଲିଟିରୁ ଆମର କ'ଣ ସବୁ ସରିଥିଲା ଆମର ନା 2, 4, 8, 16। ଏଇଟା ହିଁ ଡିଭିଜିବିଲିଟିରୁ ଆମେ କ'ଣ କଲେ ସରିଥିଲା। ମାନେ ଆ ଦ୍ୱାରା ଡିଭିଜିବିଲିଟି କରିକି ତାର କେତେ ଭାଗଶେଷ ମାନେ ରିମାଇଣ୍ଡର କେତେ ଆସୁଛି ଆମେ ବାହାର କରୁଥିଲେ, ହେଲା। ଆଜି କ'ଣ ପିଲାମାନେ କରିବା? 5ର ଦେଖିବା, ହେଲା। 5, 25, 125, 625। ପିଲାମାନେ ଦେଖ, 2 ଆଉ 5, ଏଇଟା କ'ଣ କରିବ? ସବୁବେଳେ ମନେ ରଖିଥ, 2 5 ସମାନ। ମାନେ 2ରେ ଆମର ଯେମିତି ବାହାର କରୁଥିଲେ, 5ରେ ଆମର କ'ଣ ହେବ? ସେମିତି ହିଁ ବାହାରିବ। ମାନେ 5 ଥିଲେ ପିଲାମାନେ କ'ଣ ନେବ ନା 5 ହେଉଛି ଆମର କେତେ ହେଉଛି? 5 is equal to 5ର ପାୱାର 1। ତାହେଲେ ଏଠି ଲାଷ୍ଟରେ ଗୋଟେ ଡିଜିଟ୍, ଯଦି 5 ଦ୍ୱାରା କୌଣସି ସଂଖ୍ୟାକୁ ଭାଗ କରିବାକୁ କହିଥିବ, ଭାଗ କରିକି ପଚାରିଥିବ ରିମାଇଣ୍ଡର କେତେ ଆସିବ, ତାହେଲେ ତୁମେ କ'ଣ କରିବ? ଗୋଟେ ଡିଜିଟ୍ ନେବ, ହେଲା। ଯଦି କହିଥିବ 25, 25 ହେଲା ମାନେ କେତେ? ଏଇଟା ହେଉଛି 5ର ସ୍କୋୟାର। 25ଟା ହେଉଛି 5ର ସ୍କୋୟାର, 25 ନା ନାହିଁ? ପିଲାମାନେ, ଏ ଯେଉଁ ସ୍କୋୟାର ଆସିଲା, ଏଇଟା ହେଉଛି ମାନେ ଦୁଇଟା ଡିଜିଟ୍ ନେବ। ଯଦି 25ର ଭାଗ କରିବାକୁ ତୁମକୁ କହିଥିବ, ତାହେଲେ ପିଲାମାନେ ଏଠି କେତେଟା ଡିଜିଟ୍ ନେବ? ଦୁଇଟା ନେବ, ହେଲା। ତାପରେ 5ର ହେଉଛି, 5ର କ୍ୟୁବ୍ ହେଉଛି କେତେ? 125। ତାହେଲେ ଏଠି ପିଲାମାନେ କେତେ ନେବ? ତିନିଟା ହିଁ କ୍ୟୁବ୍ ନେବ। ମାନେ କ'ଣ ନେବ? ତିନିଟା ସଂଖ୍ୟା ହେବ। କ'ଣ ନା ଯଦି ଆମ 125 ଦ୍ୱାରା ଭାଗ କରିବାକୁ କହିଥିବ, ତାହେଲେ କ'ଣ ହେବ? ତୁମେ ତିନିଟା ଡିଜିଟ୍ ନେବ, ହେଲା। ସେମିତି 625ରେ ଯଦି କହିଥିବ ପିଲାମାନେ, 625 ତାହେଲେ କେତେ ହେଇଯିବ? 5ର ପାୱାର 4 ହେଇଗଲା କେତେ? 625 ହେଲା। ଯଦି ତାହେଲେ କେତେ ହେଲା? ଚାରିଟା ଡିଜିଟ୍। ଏଠି ତାହେଲେ କେତେଟା ଡିଜିଟ୍ ନେବ? ଯଦି 625ରେ ଭାଗ କରିବାକୁ କହିଥିବ, ରିମାଇଣ୍ଡର ପଚାରିଥିବ, ତାହେଲେ ତୁମେ କେତେଟା ଡିଜିଟ୍ ନେବ? ଚାରିଟା ଡିଜିଟ୍ ନେବ। 2ରେ କ'ଣ ହେଉଥିଲା ସେମିତି? 2, 4, 8, 16, ହେଲା। 2 ଯାହା ମନେ ରଖିଥିବ, 2 ଆଉ 5 ହେଲା ସମାନ। ଗୋଟେ ମନେ ରଖିବ, 2 ଆଉ 5 ସମାନ ଭାବରେ ତୁମେ କ'ଣ କରିବ? ନେବ। ଏଇଟା 2ରେ ଯେମିତି ପ୍ରୋସେସ୍, ଏଇଟା 5ର ବି ସେଇଭଳିଆ ହେଉଥିଲା। ଦେଖ, ଏକ୍ଜାମ୍ପଲ୍ ଆମେ ନେବା, ଗୋଟେ ହେଉଛି 5 ଦ୍ୱାରା ଆମେ ଡିଭିଜିବଲ୍ କରିବା। ଗୋଟେ କୋଶ୍ଚିନ୍ ସପୋଜ୍ ଥିବ ଯାହା 92334567, ଏଇଟା ଗୋଟେ କୋଶ୍ଚିନ୍ ରହିଲା, ହେଲା। ତାକୁ କହିଥିବ ଆମର କ'ଣ ହେଇଥିବ, 5 ଦ୍ୱାରା ଭାଗ କଲେ ରିମାଇଣ୍ଡର ଆମର କେତେ ଆସିବ? ରିମାଇଣ୍ଡର ମାନେ ପିଲାମାନେ କ'ଣ? ଭାଗଶେଷ ଆମର କେତେ ଆସିବ, ହେଲା। ଏଇଭଳିଆ ଆମର କ'ଣ ହେବ? କୋଶ୍ଚିନ୍ ଦେଇଥିବ। ତାହେଲେ କ'ଣ କହିଲି ମୁଁ? ଯଦି 5 ଦ୍ୱାରା ଆମର ଭାଗ କରିବାକୁ କହିବ, ତାହେଲେ କେତେଟା ଡିଜିଟ୍ ନେବ? ଗୋଟେ ଡିଜିଟ୍କୁ ଦେଖିବ, କେବଳ ଗୋଟେ ଡିଜିଟ୍ ସହିତ 5କୁ ଆମର କ'ଣ କରିବ? ହରିବ। 7କୁ ଆମର କେତେ ହେବ? 5ରେ ହରିଦେବ। 5 କେ 5 ପଇଲେ ରିମାଇଣ୍ଡର କେତେ ଆସିବ? 2 ଆସିଲା, ହେଲା। ତାହେଲେ ଏଠି ପିଲାମାନେ ରିମାଇଣ୍ଡର ଆନ୍ସର୍ କେତେ ହେବ? ମାନେ ଭାଗଶେଷ ଆସିଲା 2। ଏଇଟା ହେଉଛି ଆନ୍ସର୍, ହେଲା। ଆଉ ଗୋଟେ ପିଲାମାନେ ସେମିତି କୋଶ୍ଚିନ୍ ଦେଖ, ମୁଁ କହିବି 1 4 6 7 9 10 1 2 5 5, ହେଲା। ଏଇଭଳିଆ ଗୋଟେ କୋଶ୍ଚିନ୍ ନେବି। ମୁଁ ତାକୁ କହିଥିବି କ'ଣ ନା 5 ଦ୍ୱାରା ଆମର କ'ଣ କର, ଭାଗ କଲେ ରିମାଇଣ୍ଡର ପିଲାମାନେ କେତେ ଆସିବ ପଚାରିଥିବ, ହେଲା। ତାହେଲେ ଏଠି କ'ଣ କରିବା ପିଲାମାନେ? ଦେଖ, କେତେଟା ଡିଜିଟ୍ ନେବା? ଯେହେତୁ 5 ଅଛି, 5 ଅଛି ମାନେ କ'ଣ କରିବା? ଗୋଟେ ଡିଜିଟ୍ ନେବା, ହେଲା। ଏ କେବଳ ଗୋଟେ 5କୁ 5 ଦ୍ୱାରା ଆମେ କ'ଣ କରିବା? ହାରିବା। 5କୁ 5 ଦ୍ୱାରା ହରିଲେ କ'ଣ ହେବ? ରିମାଇଣ୍ଡର ମାନେ ଭାଗଶେଷ କେତେ ଆସିବ? 0 ଆସିବ। 5କୁ ଆମର କ'ଣ କରିବା? 5 ଦ୍ୱାରା ହାରିଯିବା। 5 କେ 5 ପଡ଼ିଗଲା, ତାହେଲେ ଭାଗଶେଷ କେତେ? 0। ତାହେଲେ ଏଠି ଆସିଲା କେତେ? ରିମାଇଣ୍ଡର ଆସୁଛି 0। ଆନ୍ସର୍ ଏଠି କେତେ ହେଇଯିବ? 0 ଆନ୍ସର୍, ହେଲା। ତାପରେ ପିଲାମାନେ ଦେଖିବା, ଆଉ ଗୋଟେ କୋଶ୍ଚିନ୍ ଦେଖିବା। ଦେଖ, କୋଶ୍ଚିନ୍ ମୁଁ କ'ଣ କରିବି? ନେଇଗଲି 2 3 5 6 7 8 9 9, ଏଠି ନେଇଯାଅ 50, ହେଲା, ବାଇ 25। ଏଇଭଳିଆ କୋଶ୍ଚିନ୍ ଥିଲେ ତାହେଲେ ପିଲାମାନେ କ'ଣ କରିବ? କେତେରେ ଫାଷ୍ଟ ଦେଖିବ, ଆମର କେତେ ଦ୍ୱାରା ଭାଗ କରିବାକୁ କୋଶ୍ଚିନ୍ରେ ପଚାରିଛି, ହେଲା। ଏଠି କେତେ? 25 ଦ୍ୱାରା। 25 ହେଉଛି କେତେ? 5ର ସ୍କୋୟାର, ମାନେ 5 ଇଣ୍ଟୁ 5, ଦୁଇଟା 5, ହେଲା। 5ର ସ୍କୋୟାର ହେଉଛି 25। ତାହେଲେ ତୁମେ ସବୁବେଳେ ମନେ ରଖିଥିବ କ'ଣ? 5ର ପାୱାର 2 ଆସିଲା ମାନେ କେତେଟା ଡିଜିଟ୍ ନେବ? ଦୁଇଟା ହିଁ ଡିଜିଟ୍ ନେବ। ତାହେଲେ ତୁମେ କ'ଣ କରିବ? 50କୁ ତୁମର କ'ଣ କରିବ? 25ରେ ହରିବ। 25ରେ ହରିଲେ କେତେ? 25 ଦୁଣେ 50। ତାହେଲେ ଭାଗଶେଷ କେତେ ଆସିଲା? ରିମାଇଣ୍ଡର କେତେ ଆସିଗଲା? 0 ହେଲା ଆନ୍ସର୍, ହେଲା। ପିଲାମାନେ, ସେମିତି ଆଉ ଗୋଟେ କୋଶ୍ଚିନ୍ ଦେଖ, 1956706 ହେଲା। ଏଇଭଳିଆ ଯଦି କୋଶ୍ଚିନ୍ ଦେଇଛି, ପଚାରିଛି 25ରେ। ହେଲା, 25ରେ ଆମର କ'ଣ କରିବ ତାହେଲେ ପିଲାମାନେ? ଏଠି କେତେ ଆସିବ ଦେଖ, ରିମାଇଣ୍ଡର ଏଠି କେତେ ଆସିବ? କ'ଣ କରିବ? ସବୁବେଳେ ଏଇ ଦୁଇଟା ଡିଜିଟ୍କି ପିଲାମାନେ କ'ଣ କରିବ? 25ରେ ଆମର ହରିବ। ହେଲା, 25 ମାନେ ଦୁଇଟା ଡିଜିଟ୍ ନେବ। ଏଠି କେତେ ଆସିଯିବ? 55କୁ ଆମର 25ରେ ହରିଲେ ପିଲାମାନେ କେତେ ହେବ? 55କୁ ଆମର 25ରେ ହର, ତାହେଲେ କେତେ? 25 ଦୁଣେ 50, ରିମାଇଣ୍ଡର କେତେ ଆସିଲା? 5। ହେଲା, ତାହେଲେ ଏଠି ରିମାଇଣ୍ଡର କେତେ ଆସିଗଲା? ଭାଗଶେଷ ହେଉଛି 5। ହେଲା, ଏଇଟା ହେଉଛି ଆନ୍ସର। ହେଲା, ତାପରେ ନେକ୍ସଟ କ୍ୱେଶ୍ଚିନ୍ ଦେଖ ପିଲାମାନେ। ଦେଖ କ'ଣ କରିବା, ଆମେ ଆଉ ଗୋଟେ ସଂଖ୍ୟା ନେବା, 10256279,250। ପଚାରିଥିବ କେତେ ଆମର? 125ରେ ଆମର ଡିଭାଇଡେଡ଼ କଲେ ରିମାଇଣ୍ଡର ପିଲାମାନେ କେତେ ଆସିବ ପଚାରିଥିବ। ହେଲା, ଦେଖ ପିଲାମାନେ, ତାହେଲେ କ'ଣ ହେଲା? 125 ମାନେ 5ର କ୍ୟୁବ୍, କ୍ୟୁବ୍ ମାନେ କେତେ? 3। ଏଇଟା ହେଲା କ'ଣ? ତିନିଟା ଡିଜିଟ୍ ଆମେ କ'ଣ କରିବା? ସବୁବେଳେ ଚେକ୍ କରିବା। ହେଲା, ତାହେଲେ ଆମର କ'ଣ କରିବା? 250କୁ ଆମର କ'ଣ କରିବା? 125ରେ ଆମେ ହରିଲେ କେତେ ଆସିବ? ଏତେ ସଂଖ୍ୟାକୁ ହରିବାକୁ ପଡ଼ିବନି, କେବଳ କେତେଟା ସଂଖ୍ୟାକୁ ହରିବ? ତିନିଟା, ଲାଷ୍ଟରେ ତିନିଟା ଡିଜିଟ୍କୁ ଆମକୁ ହରିବ। ହରିଲେ କେତେ? 125 ଦୁଣେ 250। ତାହେଲେ ଆନ୍ସର କେତେ ଆସିଲା? 0। ହେଲା, ତାହେଲେ ଏଠି ପିଲାମାନେ ରିମାଇଣ୍ଡର କେତେ ଆସିଲା? 0। ଏଇଟା ହେଉଛି ପିଲାମାନେ କ'ଣ? ଆନ୍ସର। ହେଲା, ତାପରେ ସେମିତି ଆଉ ଗୋଟେ କ୍ୱେଶ୍ଚିନ୍ ଦେଖିବା ପିଲାମାନେ। ନିଅ, ଦେଖ ପିଲାମାନେ, ଗୋଟେ କ୍ୱେଶ୍ଚିନ୍ ଲେଖ, 19625204,376। ଆକୁ ପିଲାମାନେ ଆମେ କ'ଣ କରିବା? 125ରେ ଭାଗ କରିବା। ପଚାରିଥିବ କ'ଣ? ରିମାଇଣ୍ଡର ପିଲାମାନେ କେତେ ଆସିବ? ହେଲା, ଆର୍ କେତେ ଆସିବ? ତାହେଲେ ପିଲାମାନେ କ'ଣ କରିବା? ସେମିତି ଦେଖ, ଏଠି 125 ମାନେ ଆମେ କେତେଟା ସଂଖ୍ୟାକୁ କରିବା? ତିନିଟା ଡିଜିଟ୍ ନେବା। ଆମ ତିନିଟା ଡିଜିଟ୍ ନେଲେ କେତେ ହେବ? 376କି ଆମେ କ'ଣ କରିବା? 125ରେ ଭାଗ କରିବା। ହେଲା, ଭାଗ କଲେ କେତେ ହେବ? 125 ତିରି 375। ତାହେଲେ କେତେ ହେଉଛି? ଭାଗଶେଷ ହେଉଛି 1। ମାନେ ଏଠି ଆନ୍ସର କେତେ ହେବ? ରିମାଇଣ୍ଡର ଆମର କେତେ ଆସିଲା? ଏଠି ହେଲା 1। ଏଇଟା ହେଉଛି ପିଲାମାନେ କ'ଣ? ଆନ୍ସର। ହେଲା, ତାପରେ ଆଉ ଗୋଟେ ନେକ୍ସଟ କ୍ୱେଶ୍ଚିନ୍ ଦେଖ ନା ପିଲାମାନେ। ସେମିତି ଗୋଟେ କ୍ୱେଶ୍ଚିନ୍ ଥିବ, 542310100625, ଏଭଳିଆ ଗୋଟେ ନମ୍ବର ଥିବ, ଲେଖିଥିବ 625ରେ ଆମର ଭାଗ କଲେ ରିମାଇଣ୍ଡର ପିଲାମାନେ କେତେ ଆସିବ? ଏମିତି ଭଳିଆ କ୍ୱେଶ୍ଚିନ୍ ଥିବ। ହେଲା, ତାହେଲେ କ'ଣ କରିବ ତମେ? କ'ଣ କରିବ ଏଠି? ତାହେଲେ କ'ଣ ହେବ? 5ର କେତେ ପାୱାର କେତେ ହେଲେ ଆମର ହେଉଛି 625 ହେଉଛି? ପିଲାମାନେ କେତେ ହେବ? 5ର ପାୱାର 4। ହେଲା, କାରଣ ଚାରିଟା 5କୁ ଆମେ ଯଦି ଗୁଣିବା ତାହେଲେ 625 ହେବନି? 5 ପଞ୍ଚା 25, ପଞ୍ଚା 125, 125 ପଞ୍ଚା 625। ତାହେଲେ ଏଠି କେତେ ହେଉଛି? 5ର ପାୱାର ହେଉଛି 4। 4 ହେଲେ ଆମର କେତେ ହେଉଛି? 625 ହେଉଛି। ହେଲା, ତାହେଲେ ଯଦି ପାୱାର 4 ଆସିଲା, ଆମର କେତେଟା ସଂଖ୍ୟା ନେବ? ଆମର ଚାରିଟା ସଂଖ୍ୟାକୁ ଆମର କ'ଣ କରିବ ତମେ? ଭାଗ କରିବ। ତାହେଲେ ଆମର ଏଠି କେତେ? ଚାରିଟା ସଂଖ୍ୟା ତାହେଲେ କେତେ ହେଲା? 0625। ତାହେଲେ ଆମେ କ'ଣ କରିବା? ଏଇଟା 625ରେ ଆମେ କ'ଣ କରିବା? ହରିବା। ତାହେଲେ କେତେ ପଡ଼ିଗଲା? ଏଇଟା ହେଲା 625। ତାହେଲେ ରିମାଇଣ୍ଡର କେତେ ହେଉଛି? 0। ହେଲା, ତାହେଲେ ଏଠି କେତେ ହେବ ଆନ୍ସର? ଏଠି ଆନ୍ସର ହେଉଛି 0। ହେଲା ପିଲାମାନେ, ଏଇଟା ହେଉଛି ଆନ୍ସର। ତାମାନେ ଦେଖିବା, ଆମର ଏଠି ମନେ ରଖିବାର କ'ଣ ଅଛି ନା, 2 ଦ୍ୱାରା ଯେମିତି ହେଉଛି, ଆମର 5 ଦ୍ୱାରା ଡିଭିଜିବୁଲ୍ ମେଥଡ଼ଟା ବି ସମାନ ହେଉଛି। ହେଲା, ତାପରେ ପିଲାମାନେ ଦେଖିବା ଆମର ଆଉ କ'ଣ ହେଲା, 3, 9, 11, 13, 64 ସବୁ କେମିତି ହେଉଛି, ଆମେ କ'ଣ କରିବା, ନେକ୍ସଟ ଭିଡ଼ିଓରେ ଆମେ ଆଲୋଚନା କରିବା। ହେଲା, ଆଜିର ଭିଡ଼ିଓ ଏତିକି ଥାଉ। ଜୟ ଶ୍ରୀରାମ।